ܦܘܪܣܐ ܕܝܘܡܐ ܬܒܝܠܝܐ ܕܡܚܒܪܝܬܐ ܘܟܢܘܫܝܐ ܕܡܘܕܥܢܘܬܐ، ܡܫܘܪܐ ܠܗ ܦܥܘܠܝܬܐ ܕܫܒܘܥܐ ܕܬܟܢܘܠܘܓܝܐ ܕܥܝܪܩ، ܒܫܘܬܦܬܐ ܕܫܘܬܐܣ̈ܐ ܚܘܟܡܝ̈ܐ ܘܫܘܬܦܘܝܬ̈ܐ ܘܝܕܘܥ̈ܐ ܦܪ̈ܝܫܐ ܓܘ ܓܓܠܐ ܕܬܟܢܘܠܘܓܝܐ ܘܡܫܢܝܬܐ ܡܢܝܢܝܬܐ، ܒܢܝܫܐ ܕܣܢܕܬܐ ܕܡܙܠܬܐ ܕܥܝܪܩ ܠܦܘܬ ܩܢܘܡܝܐ ܡܢܝܢܝܐ ܚܕܬܐ ܘܡܥܙܙܬܐ ܕܡܚܕܘܪܐ ܕܡܬܪܨܬܐ. تبنينا كأعضاء في مجلس النواب بداية وكأعضاء في لجنة النقل والاتصالات. ܐܝܟ ܗܕܡ̈ܐ ܓܘ ܡܘܬܒܐ ܕܩܝܘܡ̈ܐ ܘܗܕܡ̈ܐ ܓܘ ܣܝܥܬܐ ܩܝܘܡܝܬܐ ܕܡܫܢܘܝܐ ܘܣܒܝܣܘܬܐ، ܫܩܝܠ ܠܢ ܡܫܬܐܠܢܘܬܐ ܒܥܒܕܬܐ ܕܚܕܐ ܣܝܥܬܐ ܦܪܝܫܬܐ ܒܡܫܢܝܬܐ ܪܩܡܝܬܐ ܘܡܕܒܪܢܘܬܐ، ܘܐܦ ܒܬ ܡܬܒܐ ܩܢܘܢ̈ܐ ܘܢܛܪܐ ܘܡܦܪܝܐ ܟܣܝܐ ܩܢܘܢܝܐ ܠܡܦܠܚܬܐ ܕܬܟܢܘܠܘܓܝܐ ܓܘ ܥܝܪܩ، ܩܕ ܗܘܐ ܐܬܪܢ ܡܬܩܕܡܢܐ ܘܡܛܘܪܢܐ ܓܘ ܡܦܪܝܬܐ ܕܬܫܡܫܝܬ̈ܐ ܐܠܟܬܪܘܢܝ̈ܐ. ܘܗܠܒܬ ܐܗܐ ܡܢܕܝ ܠܐ ܐܬܐ ܠܐܝܬܘܬܐ ܕܠܐ ܗܘܝܬܐ ܕܩܢܘܢܐ ܕܢܛܪ ܠܡܫܢܝܬܐ ܐܠܟܬܪܘܢܝܬܐ ܡܢ ܟܠܝܗܝ ܓܒܢ̈ܐ. ܘܟܠܝܗܝ ܐܢܐ ܩܡ ܫܩܠ ܠܗ ܡܫܬܐܠܢܘܬܐ ܡܘܬܒܐ ܕܩܝܘܡ̈ܐ. ܐܝܢܐ ܐܗܐ ܣܝܥܬܐ ܚܕܬܐ ܣܢܝܩܬܐ ܝܠܗ ܦܪܣܬܐ ܕܚܕܐ ܟܡܝܘܬܐ ܙܘܙܢܝܬܐ ܩܬܗ. حقيقة اليوم جاء هذا الاحتفال في الأسبوع الاتصالات العالمي بذكرى تأسيس الاتحاد الدولي للاتصالات. ܐܕܝܘܡ ܕܘܙܘܬܐ ܡܙܘܝܚ ܠܗ ܡܫܒܘܥܐ ܕܣܒܝܣܘܬܐ ܬܒܝܠܝܐ، ܘܟܢܘܫܬܐ ܕܐܗܐ ܣܝܥܬܐ ܝܠܗ ܡܢ ܣܝܥܬܐ ܕܝܘܕܥܐ ܘܣܒܝܣܘܬܐ ܘܘܙܝܪܘܬ ܣܒܝܣܘܬܐ ܘܡܘܬܒܐ ܕܩܝܘܡ̈ܐ ܘܫܪܟܐ. ܘܐܕܝܘܡ ܣܒܝܣܘܬܐ ܦܝܫ ܠܗ ܗܘ ܡܓܘܓܢܐ ܪܫܝܐ ܩܐ ܟܠܝܗܝ ܓܓܠ̈ܐ. ܠܗܕܟܐ ܓܘ ܐܗܐ ܠܘܡܕܐ ܒܬ ܝܗܒܚ ܡܚܫܚܝܬ̈ܐ ܐܢܢܩܝ̈ܐ. بصراحة هو موضوع التحول الرقمي هو موضوع كبير جدا، وهي بصراحة هي رحلة. ܡܠܘܐܐ ܕܡܫܢܝܬܐ ܪܩܡܝܬܐ ܪܒܐ ܝܠܗ ܓܘܪܐ، ܘܝܠܗ ܚܕ ܚܙܘܩܝܐ ܕܡܫܪܐ ܦܣܘܥܝܬ̈ܐ ܦܫܝܛ̈ܐ ܥܠ ܡܫܩܠ̈ܐ ܡܬܩܕܡܢ̈ܐ. ܘܡܢܕܝ ܪܫܝܐ ܓܘ ܡܫܢܝܬܐ ܪܩܡܝܬܐ ܝܠܗ ܗܘܝܬܐ ܕܐܣܐ ܚܝܠܢܐ ܘܓܪܓ ܗܘܐ ܠܢ ܩܢܘܢ̈ܐ ܥܝܪܩܝ̈ܐ ܫܪܝܪ̈ܐ. ܟܕ ܥܠܬܐ ܕܦܫܡܬܐ ܝܠܗ ܕܩܢܘܢ̈ܐ ܥܝܪܩܝ̈ܐ ܕܗܕܝܐ ܠܐ ܝܠܗ ܣܢܕܢ̈ܐ ܩܐ ܡܫܢܝܬܐ ܪܩܡܝܬܐ. ܠܗܕܟܐ ܡܘܬܒܐ ܕܩܝܘܡ̈ܐ ܓܪܓ ܡܬܒ ܩܢܘܢ̈ܐ ܚܕܬ̈ܐ ܕܡܫܡܫܝ ܠܡܫܢܝܬܐ ܪܩܡܝܬܐ ܓܘ ܥܝܪܩ. ܘܐܦ ܣܢܝܩܬܐ ܝܠܗ ܕܗܘܝܐ ܠܢ ܒܢܝܢ̈ܐ ܬܚܬܝ̈ܐ ܚܝܠܢ̈ܐ ܓܘ ܥܝܪܩ ܩܐ ܣܢܕܬܐ ܕܬܟܢܘܠܘܓܝܐ، ܘܗܠܒܬ ܗܕܟܐ ܠܘܡܕܐ ܡܗܝܪܝ ܒܐܗܐ ܡܢܕܝ. ܐܢܝ ܚܘܦܛ̈ܐ ܡܫܠܛܘܢܐ ܝܠܗ ܘܡܩܢܛܪܘܢܐ ܠܐܢܢܩܝܘܬܐ ܕܡܛܘܪܢܬܐ ܕܒܢܝܢ̈ܐ ܬܚܬܝ̈ܐ ܘܡܥܙܙܬܐ ܕܫܘܬܦܘܬܐ ܒܝܠ ܩܛܥ̈ܐ ܓܘܢܝ̈ܐ ܘܕܝܠܢܝ̈ܐ، ܘܗܪ ܗܕܟ ܣܢܕܬܐ ܕܩܢܘܢ̈ܐ ܘܫܩܠܬܐ ܕܝܘܬܪܢܐ ܡܢ ܬܩܢܝܩ̈ܐ ܚܕܬ̈ܐ، ܐܝܟ ܗܘܢܐ ܨܢܝܥܐ ܘܫܝܢܐ ܣܝܒܪܢܝܐ ܘܡܕܝܢܬ̈ܐ ܗܘܢܢ̈ܐ. ܘܢܝܫܐ ܕܫܒܘܥܐ ܕܬܟܢܘܠܘܓܝܐ ܕܥܝܪܩ ܝܠܗ ܣܢܕܬܐ ܕܫܘܬܦܘܝܬ̈ܐ ܚܕܬ̈ܐ ܘܓܒܪ̈ܐ ܕܦܘܠܚܢܐ، ܘܣܢܕܬܐ ܕܒܢܝܬܐ ܕܫܘܬܦܘܝܬ̈ܐ ܓܘܝ̈ܐ ܚܕܬ̈ܐ ܘܬܒܝܠܝ̈ܐ ܠܫܩܠܝܗܒܐ ܒܝܠ ܢܣܝܘܢ̈ܐ ܕܡܫܢܝܬܐ ܬܟܢܘܠܘܓܝܬܐ، ܡܐ ܕܡܥܒܕ ܠܡܥܙܙܬܐ ܡܢܝܢܝܬܐ ܘܫܪܪܬܐ ܕܡܪܘܝܬܐ ܐܡܝܢܬܐ ܓܘ ܥܝܪܩ. ܓܟ ܠܘܝܐ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.